ຢ້ານວ່າເພິ່ນບໍ່ເຊື່ອ. แค่เนี้ยเหรอ ไม่มีนามสกุล ไม่มี ອັນນີ້ເພິ່ນ เพราะว่าอย่างที่เรารู้อะ เราเคยส่งเงินไปให้ที่พม่า เขามีแค่ ຊິຊື້ໃຫ້ທາງນ້ອງປັອບຢູ່ຫັ້ນ ຂ້ອຍເລີຍວ່າບໍ່ແມ່ນ ງົບຍັງບໍ່ໄດ້ມີຈັກກີບເລີຍ. ເພິ່ນເລີຍວ່າສົງສານແມ່ຕູ້ ແບບແມ່ຕູ້ ແມ່ນ ສົງສານແມ່ຕູ້ ເພາະວ່າໃຫ້ຄວາມຫວັງຫັ້ນນະ ໃຫ້ຄວາມຫວັງແມ່ຕູ້ວ່າຊິຊື້ທີ່ດິນລາວແລ້ວ ແຕ່ເປັນຫຍັງຄືຊິວ່າຂຶ້ນໄປຊື້ອີກເຈົ້າໜຶ່ງ. ກາເຟບໍ່? ບໍ່ ກິນຈົນຊຸນທີ່ບໍ່ແມ່ນນະກາເຟ. ໂອ້ ເຂົາເຈົ້າໃຊ້ຢາສູບເດ້ເນາະ. ໂຕ ໂອ້ ແກ້ຢາສູບອັນນັ້ນນະ. ໃຊ່ ຈັບອັນນີ້ເນາະ. ບໍ່ມາກະຢາ ຢາ ເອົາເນາະ. ໂອ້ ແມ່ນກາເຟບໍ່ເຈົ້ານະ? ເພີ່ມພະລັງກ່ອນ. ແລ້ວຂ້ອຍນະ 2 ປີປາຍແລ້ວບໍ່ໄດ້ກິນ. ບໍ່ ກິນແລ້ວມັນຮູ້ສຶກວ່າແບບເຫຼືອໆເລໆແບບໜຶ່ງເດ້ ເວລາເຮົາ ມັນເປັນແນວໃດ? ແບບຫຼົງລືມ ຕິດໄດ້ຂ້ອຍນະ. ບໍ່ກິນໄປບໍ່ແລ້ວ ກໍຊິວ່ານັ້ນມາເພີ່ມພະລັງອີກກ່ອນຈັກໜ້ອຍ ບໍ່ໄຫວ ເຈັບກະ ຕົວ ບຸກເບີກຄັກແທ້ຕິ ຜ່ານຄັນໄຮ່ຄັນແທ້ນາເນາະ. ສອງມື້ສາມມື້ນີ້ເດ້ ຕິດໆນັ້ນນະ ຂ້ອຍຍັງວ່າ ໂອ້ ຕາຍໂລດນີ້ວ່າ ນອນນະປານນັ້ນ ຂອນໄມ້ທັບເນາະ ຂ້ອຍຍັງວ່າ ໂພດໂພ ຮອດບໍ່ຢາກລຸກພຸ້ນແຫຼະເນາະ. ໂອ້ຍ ປວດເບິດໂຕນີ້ ເນາະ. ເອົາ ຈ້າພີ່ນ້ອງເນາະ ເປີດພາບມາມື້ນີ້ ທາງບໍ່ຊຽງ ແລ້ວກະທາງບໍ່ຕູນເນາະ ໂດຍ ຫຼືວ່າປະທານປ້ອງເຮົາ ມາຢູ່ທີ່ອາເມຊອນເນາະ ຫຼືວ່າຢູ່ປ້ຳ ປຕທ ຢູ່ເຊໂນນີ້ແຫຼະພີ່ນ້ອງ. ອັນນີ້ກະບໍ່ໄດ້ນັດໄດ້ໝາຍກັນ ແຕ່ວ່າບັງເອີນພົບເຈີກັນ ມາສົ່ງລູກຊາຍບໍ່ເຈົ້າກະ? ລູກຊາຍ ມາເຂົ້າໂຮງຮຽນເນາະ. ແມ່ນ ອັນນີ້ກະຄືກັນພີ່ນ້ອງ ມາສົ່ງທາງສອງສາວຢູ່ໂຮງຮຽນຢູ່ເຊໂນຄືກັນ ແຕ່ວ່າບໍ່ຊຽງມາລ້າງລົດ ລ້າງລົດກ່ອນນະ ພໍດີທາງປະທານກະມານຳຫຼັງພີ່ນ້ອງເນາະ. ແມ່ນ ກະເລີຍຖືໂອກາດນີ້ມາພູດຄຸຍ ແລ້ວກະຖາມພູດນຳກັນເນາະ ສຳລັບທາງວຽກງານນຳແດ່ ແລ້ວກະທາງຄອບຄົວເນາະ. ຊ່ວງນີ້ກະຊ່ວງລົງໄຮ່ລົງນາເດ້ ບາດນີ້ຊ່ວງ ເລີ່ມກະກຽມເດ້ ກະກຽມເນາະ ກະກຽມຕຽມພ້ອມວ່າຊັ້ນຊະ ຕຽມຄາດຕຽມໄຖເນາະ ລົງໄຮ່ລົງນາ ພີ່ນ້ອງເອີຍ. ໂອ້ ສຸດຍອດເລີຍ. ເອົາເນາະພີ່ນ້ອງເນາະ ດື່ມເດ້ນີ້ເນາະ. ໂອ້ ເອົາ ສະບາຍດີພີ່ນ້ອງນຳກັນເບິດສູ່ຜູ້ສູ່ຄົນເດີພີ່ນ້ອງເນາະ. ກິນກ່ອນ ຢືມໂຕະໜຶ່ງເດີເນາະ ແປັບໜຶ່ງເດີ ຢືມລາວກ່ອນໄດ້. ໂອ້ ບໍ່ຢືມ ວ່າຕິຊື້ຊ່ອຍຢູ່ນີ້ ລາວບໍ່ແນ່ໄດ້ເນາະ. ເນາະ ເຮົາກໍຂໍເພິ່ນກ່ອນແລ້ວເບາະ. ເອົາຄວາມຂໍມາກ່ອນນະ ຄັນຊິເວົ້າກັນ ຊື້ຊ່ອຍຕ່າງຫາກເນາະ. ຈັ່ງໃດກໍຂໍໄວ້ກ່ອນ ຂໍໄວ້ກ່ອນ ມາລະຍາດເນາະ. ແມ່ນແລ້ວ ບາງເທື່ອເພິ່ນມາແລ້ວເພິ່ນເວົ້າຫຍັງ ບັດເຮົາບໍ່ມີທາງແກ້ໄດ໋. ເຈົ້າຍັງບໍ່ຂໍຂ້ອຍວ່າຕິ. ອັນນີ້ແຄ່ແນ່ ເອົ້າ ເຮົາຂໍເລີຍໄດ໋ ເພິ່ນໃຫ້ໄດ໋ ເຮົາອະນຸຍາດກະ ເພິ່ນຍັງຍອມເຮົາແບບນີ້ນະ ແມ່ນ ປະມານນີ້. ຖືກແລ້ວ ຖືກແລ້ວ. ຫາກະລົງມາຕິເຈົ້າກະ ຫາກະມາຮອດຊ່ວງເມື່ອວານນີ້ແຫຼະ ຕອນແລງໆ ຊ່ວງແລງ ຊ່ວງແລງໆ ໄປແນ່ຢູ່ພຸ້ນ. ກະມື້ນີ້ກະຊິເດີນທາງລົງມາກະຫຼາຍຄົນຢູ່ໄດ໋ມື້ນີ້ກະເນາະ ເພາະວ່າດຽວແຈ້ງພໍ່ແມ່ພີ່ນ້ອງ FC ນຳກັນເລີຍເນາະ ມື້ນີ້ກະ ເພາະວ່າເດີນທາງມາມື້ວານນີ້ກະ ຕາມຫຼັກບໍ່ຊຽງກະແຈ້ງໃນຊ່ອງອີກຊ່ອງໜຶ່ງແລ້ວພີ່ນ້ອງ ໃນຊ່ອງຂອງທາງພໍ່ນ້ອງປຽວເນາະ ແຈ້ງພີ່ນ້ອງ FC ວ່າຊິເດີນທາງມາ. ໂດຍ ແຕ່ວ່າໃນຊ່ອງຫຼັກເລີຍກະຄືຊ່ອງນີ້ບໍ່ໄດ້ລືມແຈ້ງພີ່ແຈ້ງນ້ອງພີ່ນ້ອງ ມາແບບກະທັນຫັນແດ່ ມື້ວານນີ້ກະອອກມາແຕ່ບ່າຍ 2 ໂມງ ແລ້ວກະຢຽບມາເລີຍພີ່ນ້ອງເນາະ ກະ ຍິງຍາວດຶງລາວເລີຍ. ທຳໃຫ້ທາງພີ່ນ້ອງລໍຖ້າ ລໍລຸ້ນລໍຊົມເບິ່ງຄລິບທີ່ລໍຕິດຕາມເນາະ ຫຼັກໆເລີຍກະແມ່ນທາງເຄສຂອງທາງນ້ອງປັອບ ນ້ອງປັອບປີ້ຫັ້ນແຫຼະພີ່ນ້ອງເນາະ. ກະຂໍໂທດຂໍອະໄພຫຼາຍໆເດີພີ່ນ້ອງເດີ FC ເຮົາຫຼາຍໆເນາະ ທີ່ມາແບບກະທັນຫັນເນາະ ກະມາຢ້ຽມມາຢາມທາງຄອບຄົວເນາະ ແລ້ວກະມາ ແບ່ງເວລາມານຳເດີເນາະ. ໂດຍ ເພາະວ່າຫຼາຍມື້ຫຼາຍວັນແລ້ວ ຄິດຮອດລູກຄິດຮອດເມຍເລີຍພີ່ນ້ອງເອີຍເນາະ. ໂດຍ ກໍເລີຍຢາກມາ ມາກ່ອນ ມາເອົາກຳລັງໃຈ ແລ້ວຈັ່ງຂຶ້ນໄປໃໝ່. ແຕ່ວ່າລົງມາປັບນີ້ ມື້ນີ້ທາງບໍ່ຈັນ ເອົາ ມື້ນີ້ແຫຼະ ຊິໄດ້ນຳພາ ໄປໃສ? ນຳພາທາງນ້ອງເຜິ້ງ ນ້ອງເຜິ້ງ ນ້ອງເຜິ້ງຢູ່ບ້ານສາມຫາ. ແຕ່ບ້ານນ້ອງງາມ ນ້ອງກະທິງຫັ້ນເດ້ ທີ່ວ່າອັນຂໍ້ແຂ້ງບວມມັນບໍ່? ແມ່ນ ຂໍ້ແຂ້ງ ອັນຫົວເຂົ່າເພິ່ນນັ້ນບໍ່? ທີ່ວ່າກວດຢູ່ເຊໂປນນະວ່າກະດູກແຕກຮ້າວ. ບັດພໍໄປກວດຢູ່ຫວຽດ ບັດວ່າບໍ່ແມ່ນກະດູກແຕກ ມັນກ່ຽວກັບຕິດເຊື້ອຫຍັງຫັ້ນແຫຼະ ກໍເລີຍມັນບໍ່ຕົງກັນ. ນ້ອງເພິ່ນຜູ້ນັ້ນເຫັນບໍ່? ແມ່ນ. ເຫັນຢູ່ ເຫັນຢູ່. ໂດຍ ອັນນັ້ນ ບໍ່ຕົ້ນຍັງບໍ່ໄດ້ເຂົ້າໄປ. ໂດຍ ວ່າຊິພາ ຕອນນັ້ນພາໄປຫວຽດ ແລ້ວວ່າຊິຜ່າຕັດນ້ອງເພິ່ນ ບັດນີ້ທາງແພດຫວຽດນາມເພິ່ນເລີຍວ່າບໍ່ສາມາດຜ່າຕັດໃຫ້ໄດ້. ອາດຈະກ່ຽວກັບຮ່າງກາຍທາງນ້ອງເພິ່ນບໍ່ ຫຼືວ່າອາດຈະກ່ຽວກັບແບບຢ້ານຜ່າມາແລ້ວ ຢ້ານປິ່ນປົວແບບໃດກໍຍັງບໍ່ຮູ້ນະ ແຕ່ວ່າເພິ່ນຂໍເພິ່ນແຄນເຊິນ ບໍ່ຜ່າເລີຍ ຢຸດເລີຍປະທານເລີຍ. ເລີຍມື້ນີ້ເລີຍໄປຕໍ່ນຳກັນອີກ ບັດນີ້ພີ່ນ້ອງເອີຍເນາະ. ມື້ແລງທາງພໍ່ຈັນຈະນຳພາລົງມາ ແລ້ວກໍຊິມານອນຢູ່ເຊໂນນີ້ຄືນໜຶ່ງ. ຂໍພັກນີ້ກ່ອນຄືນໜຶ່ງ ພັກຢູ່ນີ້ກ່ອນ ແລ້ວຕື່ນມາມື້ອື່ນເຊົ້ານະ ແມ່ນເຮົາກໍຊິພາກັນເຄື່ອນ ນຳພາທັງນ້ອງເຜິ້ງ ແລ້ວກະທັງພໍ່ລາວເນາະ ມານຳກັນສອງຄົນ ຂ້າມໄປມຸກດາຫານ ໄປຕວດເບິ່ງມີໃດ ແລ້ວກະໄປໃຫ້ສຸດນັ້ນແຫຼະພີ່ນ້ອງເອີຍ. ທາງໝູ່ຊຽງກໍລົງມາຖ້າກ່ອນ ພໍດີແລ້ວມື້ອື່ນກໍຈັ່ງເດີນທາງ. ດີແລ້ວ ດີແລ້ວເນາະ ກໍຖືວ່າໄປກວດເບິ່ງເພື່ອຄວາມໝັ້ນໃຈ ເພື່ອຄວາມໝັ້ນໃຈ ເພາະວ່າທາງພີ່ນ້ອງ FC ຝັ່ງໄທກະເພິ່ນໃຫ້ຄຳແນະນຳມາຫຼາຍນະ ໂດຍ ວ່າຢາກໃຫ້ຂ້າມໄປຝັ່ງພຸ້ນກ່ອນ. ກຳໜຶ່ງມາກະງົບກໍຍັງເຫຼືອຢູ່ຈຳນວນໜຶ່ງ ກໍຍັງຈັກຊິຈັ່ງໃດແຫຼະພີ່ນ້ອງ ນຳບໍ່ຈັນ ຄືວ່າເຫຼືອຢູ່ 11 12 ລ້ານນີ້ແຫຼະ. ແລ້ວກະນອກຈາກຫັ້ນກະຍັງບໍ່ຮູ້ເນາະ ແຕ່ວ່ານຳບໍ່ຊຽງກໍຍັງເຫຼືອອີກ 3 ລ້ານກີບຫັ້ນແຫຼະ. ຫຼັກໆເລີຍແມ່ນລົງໄປກວດເບິ່ງກ່ອນ ໄປກວດເບິ່ງກ່ອນ ຈະໄດ້ ຮູ້ວ່າເປັນແບບໃດກັນແນ່ ແລ້ວກໍຈັ່ງຊິຄ່ອຍວ່າກັນນັ້ນນະເນາະ. ແຕ່ຂ້ອຍຄິດນີ້ ທາງແພດເພິ່ນກໍລົງໄປນີ້ ເພິ່ນຕ້ອງກວດເບິ່ງ ແລ້ວກໍຕ້ອງວາງຢາຫຍັງມາໃຫ້ກິນກ່ອນຢູ່ແລ້ວເນາະ. ແມ່ນ ບຳລຸງຮ່າງກາຍ. ແມ່ນ. ແລ້ວກໍເພິ່ນກໍຊິແຈ້ງວ່າລາຄາເທົ່ານັ້ນເທົ່ານີ້ ຜ່າຕັດ ແລ້ວກໍຈະເລື່ອນເປັນມື້ນັ້ນມື້ນີ້ເນາະ. ເຂົາວ່າ ອາດຈະບໍ່ໄດ້ນອນມື້ອື່ນນີ້ເນາະ ຕາມຄວາມຄິດນະ. ນີ້ ຄຳວ່າເພິ່ນ ຄຳວ່າກວດພໍ້ວ່າເປັນຫັ້ນເປັນນີ້ ຄຳວ່າໄດ້ຜ່ານີ້ ເພິ່ນກໍຕ້ອງນັດອີກຮອບໜຶ່ງ ຮອບໜຶ່ງ. ເພາະຢ້ານແບບຄືຫຍັງ ນ້ອງທີ່ ນ້ອງໂມບໍ່? ນັ້ນນະ ກໍໄດ້ຫຼາຍເຄສທີ່ເຮົາໄປຕອນນັ້ນນະເນາະ ທີ່ເຮົາເຄີຍຜ່ານມານັ້ນແຫຼະ ຊິປະມານນັ້ນເນາະ. ແມ່ນ ເພາະວ່າໜຶ່ງ ບາງເທື່ອ ຖ້າວ່າຜ່າປຶບປັບນີ້ມັນບໍ່ໄດ້ ບາງເທື່ອເຊັກເບິ່ງຮ່າງກາຍເຮົາບໍ່ພ້ອມ. ແມ່ນ. ແລ້ວເພິ່ນບາງເທື່ອເພິ່ນວາງຢາ ຄືເຈົ້າເວົ້າຫັ້ນແຫຼະ ບຳລຸງກ່ອນເນາະ ບຳລຸງກ່ອນ ແລ້ວກໍນັດມື້ຜ່າບາດນີ້. ຄຳວ່າໄປຮອດມື້ນັ້ນທີ່ເພິ່ນນັດນັ້ນ ໄປເຊັກອີກເທື່ອໜຶ່ງ ກໍວ່ານັ້ນກໍແມ່ນລົງມືເລີຍ. ຈັ່ງວ່າແຄ່ນັ້ນແຫຼະເນາະ. ແມ່ນ ແມ່ນ ຜ່ານັ້ນນະ ຕ້ອງ ໜ້າຈະເປັນໄປຕາມຂັ້ນຕອນ. ແມ່ນ. ເປັນຕາມຂັ້ນຕອນພີ່ນ້ອງ. ແຕ່ວ່າປຶບປັບນີ້ມັນຍັງຍາກແລ້ວ ຄົງຈະຍັງຢູ່ດອກ. ບໍ່ຍັງນະ ເພາະວ່າຈັ່ງໃດກໍຍັງ ຄືເຮົາເຄີຍເຫັນທີ່ຜ່ານມານັ້ນແຫຼະ. ແມ່ນ ເພາະວ່າໜຶ່ງມາທາງນ້ອງເພິ່ນກະຄົນຍັງແຂງແຮງຢູ່ນະ ຄັນຊິເວົ້າກັນຍັງ ດຽວນີ້ລາວຍັງກິນເຂົ້າຫຼາຍ ແລ້ວກະໜ້າຕາລາວກະເບັງ ແລ້ວກະນ້ອງເພິ່ນກະເວົ້າໄດ້ຫຼາຍແດ່ ບໍ່ຄືແຕ່ກ່ອນ ແຕ່ກ່ອນນີ້ເຂົ້າໄປນີ້ມີແຕ່ຫັນໜ້າໜີເດ້ ວ່າບໍ່ຢາກເວົ້ານຳໃດ໋. ຊ່ວງເຈົ້າເຂົ້າຊ່ວງນັ້ນ ມັນມີຢູ່ຄລິບໜຶ່ງທີ່ຂ້ອຍເວົ້າເລີຍນະ ເວົ້າໃນຄລິບແຫຼະ ຂ້ອຍຢາກໃຫ້ນ້ອງເພິ່ນນັ້ນ ໃຫ້ຕັ້ງມົກຕັ້ງໃຈ ເຂົາເວົ້າແບບແນວແບບຢາກໃຫ້ແຮງແດ່ຈັກໜ້ອຍນິດໜຶ່ງນະ ເພາະຢາກໃຫ້ນ້ອງເພິ່ນແບບວ່າໃຫ້ຕັ້ງມົກຕັ້ງໃຈແດ່ ມັນຊິໄດ້ມີພະລັງຕົວເອງ ປະມານນີ້ນະພີ່ນ້ອງ ຄລິບທີ່ຕອນນັ້ນແຫຼະ. ພໍໄປຮອບນີ້ກໍນ້ອງເພິ່ນກໍເວົ້ານຳ ມັນກໍເປັນຜົນສຳລັບທີ່ເຮົາເວົ້າໄປ ຄຳແນະນຳເນາະ. ແມ່ນ. ມັນກໍດີຕໍ່ຮ່າງກາຍຂອງນ້ອງເພິ່ນນັ້ນແຫຼະ. ແມ່ນ ດີຕໍ່ຮ່າງກາຍ ແລ້ວກໍທາງຄອບຄົວນຳ. ນະ ເທື່ອມັນ ເທື່ອຄຳແນະນຳ ຫຼືວ່ານູ້ນນີ້ເຮົາບອກແບບ ແມ່ນ. ມັນເພິ່ນປະຕິບັດຕາມເດ້ ປະຕິບັດຕາມ ແລ້ວມັນໄດ້ຜົນ ບາງເທື່ອນີ້ ດີໃຈນຳ ບາງເທື່ອທາງຄອບຄົວກະແບບເອົາໃຈລູກຈັ່ງຊີ້ເນາະ. ແມ່ນ ເອົາໃຈລູກຫຼາຍກະບໍ່ໄດ້ ລູກງໍແງກະປ່ອຍໄປເລີຍ ບໍ່ໄດ້ອົບຮົມຫຍັງ. ມັນກໍບໍ່ດີຄືວ່າ ບໍ່ດີເດ້ ເອົາໃຈຫຼາຍກະ ມື້ນີ້ຂ້ອຍໄປເຫັນໂລດ ເວົ້າຫຼັງໄມນຳແດ່ ແລ້ວກະໜ້າກ້ອງນຳແດ່ ຄືພີ່ນ້ອງເຫັນນັ້ນແຫຼະ ເພາະວ່າ ໂອ້ຍ ແບບນີ້ກໍບໍ່ໄດ້ແຫຼະ ແບບນີ້ ເຂົາວ່າຢາກໃຫ້ເຂັ້ມແຂງກວ່ານີ້ ເວລາໄປມາຫາສູ່ກໍໃຫ້ມັນມີການຕອບໂຕ້ເນາະ. ແມ່ນແນວມັນແຫຼະ. ຂ້ອຍໄດ້ບອກໄປ ຫຼັງຈາກນັ້ນ ມື້ນັ້ນມາກໍ ໂອ້ ໂອເຄຫຼາຍບາດນີ້ ທາງນ້ອງເພິ່ນກະ ການສົນທະນາກໍ ແມ່ນ ດີຂຶ້ນຫຼາຍ. ເອົາ ເຮົາອົບຮົມເດ້ ມັນຢູ່ ເດັກນ້ອຍຢູ່ໃນຊ່ວງທີ່ເຂົາກຳລັງຈຳຢູ່ແລ້ວ. ແມ່ນ ແຕ່ວ່າມັນບໍ່ມີຄົນບອກຄົນສອນ ມັນກໍຢາກຍາກແດ່ ມັນກາຍເປັນເອົາແຕ່ໃຈ. ອັນນັ້ນກໍຢາກໃຫ້ນ້ອງເພິ່ນສູ້ໆນຳກັນ ລຸ້ນຊົມນຳກັນພີ່ນ້ອງເອີຍ ມື້ອື່ນ. ພາກັນຂ້າມໄປຈັກຄົນ ສອງຄົນຈັ່ງນະ. ຈັ່ງວ່າເດີນີ້ ຄັນວ່າໄປຄອບຄົວກະ ເພາະວ່າໄດ້ມາໄດ້ ບາງເທື່ອອາດຈະ ດຽວຖາມເບິ່ງທາງຄອບຄົວກ່ອນ. ແຕ່ວ່າຊິຕາມກັນໄປນະ. ອາດຈະຕາມກັນໄປ ຫຼືວ່າທາງບໍ່ຈັນພາຄອບຄົວໄປ ກະບາງເທື່ອກະຊິລົດທາງນີ້ແຫຼະ ລົດບໍ່ຈັນໄປ ພາໄປ. ຫຼືວ່າຖ້າທາງຄອບຄົວບໍ່ໄປ ກະແມ່ນໄປນຳຊຸມຂ້ອຍນີ້ແຫຼະ ກະຊິມີຢູ່ຈັກຄົນ ກະຊິມີຢູ່ສອງຄົນນີ້ແຫຼະ. ທີມງານເຮົາພາລົງນີ້ນະ. ແມ່ນ ເພາະວ່າທາງບໍ່ບຸນກະຢູ່ເຊໂປນ ຍັງບໍ່ໄດ້ລົງມາ. ໂດຍ. ກະຈັ່ງວ່າ ດຽວຖາມເບິ່ງທີມງານແຫຼະ ໃຜວ່າງກະໄປນຳ ໄປດິນໄປນຳກັນພີ່ນ້ອງ. ເດີນທາງກະຊິປະມານຊ່ວງເຊົ້າໆແດ່ຈັກໜ້ອຍກະດີຄືກັນ. ແມ່ນ ເຮົາທຳເວລາໄວ້ໄດ້ດີທີ່ສຸດ. ເຮົາໄປເຝົ້າມາເນາະ. ແມ່ນ ເທື່ອເຮົາທຳເວລາໄວ້ ເພາະວ່າເຮົານັ່ງຢູ່ຈັ່ງຊີ້ນີ້ ຄືວ່າບໍ່ມີຄົນເຈັບຄົນປ່ວຍເດ້. ບັດພໍເຂົ້າໄປນີ້ ຫ້ວຍ ຫຼາຍແທ້ເດ້ນະ. ແມ່ນ ຕ້ອງໄດ້ລໍຄິວອີກ. ແຕ່ວ່າຊ່ວງເຊົ້ານີ້ໄປນີ້ຊິທຳໃຈແດ່ຈັກໜ້ອຍ ຄົນຫຼາຍ. ແນ່ນອນແຫຼະ ໃຜກໍທຳເວລາເດ້. ກະຄ່ອນຂ້າງຈະຫຼາຍແດ່ໜ້ອຍໜຶ່ງ ລໍຄິວ ແຕ່ກະຢ່າມັນ ຢ່າງໜ້ອຍເຮົາກໍໄປເອົາບັດຄິວໄວ້ເດ້. ແມ່ນ ບັດຄິວໄວ້. ບັດຄິວໄວ້ ຮອດຄິວເຮົາແລ້ວ ຄັນວ່າເຮົາກໍໄປ. ຄັນເຮົາໄປຮອດ 10 ໂມງເຊົ້າ ກໍຢູ່ພຸ້ນກໍນັດກວດກໍທ່ຽງກໍຍັງໄຄເນາະ. ແມ່ນ. ປະມານນີ້ນະພີ່ນ້ອງ ວ່າຄົນຫຼາຍ ເຂົາເຈົ້າກໍໄປກວດຫຼາຍ. ເພາະວ່າຖ້າວ່າໄປຊ່ວງບ່າຍ ຄ່ຳມາພັດຂ້າວນຳຮ້ານນຳແດ່ເນາະ. ແມ່ນແຫຼະ. ຕຽມໄວ້ນະດີທີ່ສຸດລະ. ຕຽມດຶງເວລາໄວ້ເນາະ. ແມ່ນ. ແລະດຽວຊິແຈ້ງທາງບໍ່ຈັນອີກລອບໜຶ່ງ. ເພາະວ່າມັນກະຄວາມປອດໄພຫັ້ນແຫຼະ. ແມ່ນ ມັນສະດວກສະບາຍເຮົາຫັ້ນແຫຼະ ວ່າຊັ້ນ. ໂດຍ ແລະພານ້ອງເພິ່ນໄປໃຫ້ສຸດພີ່ນ້ອງເອີຍ. ຈັ່ງໃດກໍຝາກພີ່ຝາກນ້ອງເຮົາຕິດຕາມ ແລ້ວກໍລຸ້ນຊົມເບິ່ງນຳກັນເນາະ. ເປັນໄປຕາມຂັ້ນຕອນ ຂ້າມໄປຝັ່ງໄທພຸ້ນແຫຼະ. ແຕ່ດູໂຕດນະພີ່ນ້ອງ ເຫັນນ້ອງເພິ່ນກໍ ໂອ້ ອາຍຸນ້ອງເພິ່ນເວົ້າເກັ່ງໄດ້ແຫຼະ ເຮົາທຳໃຫ້ເຮົາກໍໂອເຄແດ່ບາດນີ້ນະ. ກັບທາງຄອບຄົວກໍຄືເວົ້າຫັ້ນແຫຼະ. ແມ່ນ ເບີໃຜເດ້ບາດ. ເອົາແມ່ເຮີ້ຍ 5 ໂອ້ 55. ໂອ້ ຄັບແມ່. ອັນນີ້ເບີແອຢູ່ເຮືອນ. ໂຢ. ເບິ່ງເດີ ບອກລາວກ່ອນ ມື້ຄືນນີ້ນ້ຳແອໄຫຼຢົດນັ້ນຖ້ວມເບິດຫ້ອງນະ. ວ່າໄດ້ ບໍ່ເປີດກໍບໍ່ໄດ້. ວ່າມັນຝົນຕົກແທ້. ເອົາປຽກບໍ່ໄດ້ຊັ້ນ. ມັນຢົດໄດ໋. ແມ່ນຫຍັງ ມັນຕັນບໍ່? ມັນຕັນ ເພາະວ່າເຮົາບໍ່ໄດ້ລ້າງແຕ່ເຫິງລະ. ປູມມາແລ້ວບໍ່ລະເນາະ. ແມ່ນ ມັນຂີ້ເຫຍື້ອໄດ໋ປະທານເອີຍ ເປັນປີແລ້ວບໍ່ໄດ້ລ້າງ ມັນທຳໃຫ້ບໍ່ເຢັນ ແລ້ວກໍໄຟກໍເປືອງອີກບາດນີ້. ໄວແລ້ວບາດນີ້ ນ້ຳຈົນລົ້ນໄຫຼໂຈກໂຈກລົງມາ ຊ່ຳຮອດຝົນຮົ່ວ. ຄິດວ່າຝົນຕົກແລ້ວເນາະ. ປຽກບໍ່ໄດ້ ມັນຂຶ້ນ ເອົາກະລະມັງໂຕ່ງເອົາ. ໂອ້ຍ ໂພດໂພ. ກະລະມັງຂຽວບັກໃຫຍ່ໂຕ່ງເອົາ ບໍ່ວິດອີກບາດນີ້ ລົ້ນເຕັມເບິດຫ້ອງນະ. ໂຫດດີເສີຍເນາະ. ເສື້ອຜ້ານັ້ນ ປະໂຫປະເວນັ້ນ ຕາກຢູ່ເຮືອນນະເຕັມຢູ່. ເພາະວ່າຕຽງນະມີຕຽງດຽວແຫຼະ ລູກສາວນອນຢູ່ເທິງ. ບາດພໍ່ກັບແມ່ມານອນຢູ່ພື້ນລຸ່ມ. ນ້ຳໄຫຼພື້ນເດ້ ມັນປຽກເບິດເສື້ອນະ. ວ່າຊິໄປນອນອີກຫ້ອງໜຶ່ງ ບັດລູກບໍ່ໄປ ພີ່ນ້ອງ ຢ້ານ. ອ່ະ ດຽວຂໍອະນຸຍາດເດີພີ່ນ້ອງ ແປັບໜຶ່ງ. ຮັລໂຫຼ ໂດຍ ເຈົ້າເອື້ອຍ. ອໍ ໂດຍ ໂດຍ ເຈົ້າ ເພິ່ນເຂົ້າໄປເດີໂລດເຈົ້າ ມີຄົນຢູ່ເຮືອນຢູ່. ໂດຍ ໂດຍ. ເວົ້າເລື່ອງແອເນາະ. ເລື່ອງແອ. ເອົາ ແລ້ວກະອັນນີ້ກ່ອນ ບັດນີ້ເນາະ ວຽກງານຕໍ່ນຳກັນອີກ ເຄສຂອງທາງນ້ອງປັອບ ທີ່ພີ່ນ້ອງໃຫ້ຄວາມສົນໃຈ ແລ້ວກະລຸ້ນຊົມນຳກັນຕັ້ງແຕ່ເຮົາເຂົ້າໄປແລກໆ ເລື່ອງຢາກໃຫ້ທາງນ້ອງເພິ່ນໄດ້ຮັບໂອກາດດີໆ ຈາກທາງຜູ້ໃຫຍ່ໃຈບຸນ ພີ່ນ້ອງເນາະ ທາງຄອບຄົວທີ່ຜູ້ຊຽງໄດ້ແຈ້ງໄປ ແລ້ວກະຜັກດັນຈົນໄດ້ຮັບຂ່າວດີ. ຕອນນີ້ກະໄດ້ຮັບຂ່າວດີງົບເລື່ອງຊື້ທີ່ດິນເນາະ ຫຼາຍຊ່ອງຫຼາຍທີມງານກໍອອກມາພູດມາຄຸຍ ແລ້ວກະມາແຈ້ງບອກນຳກັນເບິດແລ້ວ. ໂອ້ ດີແລ້ວ. ແຕ່ວ່າມັນໄດ້ຮັບຂ່າວດີ. ໂດຍ. ຢາກໃຫ້ນ້ອງເພິ່ນໄດ້ຢູ່ພີ່ນ້ອງ. ນັ້ນແຫຼະ ແຕ່ເປັນໂຕນ ຖືວ່າ ເນາະ ຜູ້ຍິງຄົນຄົນໜຶ່ງນະ ຖືວ່າສູ້ເປັນເສົາຫຼັກ ຖືວ່າເປັນເສົາຫຼັກເລີຍແຫຼະ. ເສົາຫຼັກຫັ້ນແຫຼະ ປະທານ. ເພາະວ່າຊ່ອຍແມ່ເນາະ. ລາວເປັນລູກກົກ ເຮັດວຽກເຮັດງານນຳ ທຳງານຈັ່ງຊີ້ນະ ເປັນໂຕນເພິ່ນ. ແມ່ນ. ດີແລ້ວ ດີແລ້ວ ໄດ້ຮັບຂ່າວດີເພີ່ມເຕີມ. ກະງົບນີ້ຊື້ທີ່ດິນນີ້ໜ້າຈະພໍແລ້ວ ອາດຈະເກີນອີກ. ເພາະວ່າທາງແມ່ຕູ້ລາວນັ້ນ ລາວເວົ້າມື້ນັ້ນນັ້ນ ທີ່ດິນໝ່ອງຂ້າງເຮືອນລາວນັ້ນ ແຕ່ກ່ອນນັ້ນ ວ່າຊິຊື້ນັ້ນ 20 ຄູນ 20 ນະ 20 ລ້ານ. ບັດນີ້ມັນມາພິກເກມຊ່ວງໜຶ່ງ ອັນທີ່ວ່າທາງຜູ້ໃຫຍ່ໃນຊ່ອງຂອງທາງບ່າວບຸນສາລະວັນນັ້ນ ຂໍຍົກເລີກ ວ່າບໍ່ຊື້ໃຫ້. ເຈົ້າດຽວກັບທາງຂ້ອຍບໍ່ຈັກ. ກໍຊິແມ່ນແນວຕົວະ ກໍເຈົ້າເວົ້າມື້ນັ້ນກະດຽວກັນນັ້ນແຫຼະຊະ. ຟັງບໍ່? ລາວກໍຕິດຕໍ່ຫາເຈົ້າບໍ່? ຟັງເດີ ຂ້ອຍຈະຟັງເດີ ເອົາບາງຄັ້ງບາງຕອນເນາະ ເອົາຄ່າວໆເນາະ ຢ້ານ FC ເພິ່ນບໍ່ເຊື່ອນະ. ຕິດຕໍ່ມາ. ເຄີຍຕິດຕໍ່ຫາເຈົ້າຢູ່ບໍ່? ໂອ້ຍ ມາທາງຂ້ອຍກ່ອນ ແລ້ວຈັ່ງຄ່ອຍໄປທາງບ່າວບຸນສາລະວັນ. ນີ້ ເບິ່ງເດີ. ເອົາຕົວຄ່າວໆກ່ອນກໍໄດ້ຊະ. ເບິ່ງເດີ ເອົາ ມັນຫຼາຍໂພດນະ ລົມກັນຈະເບິ່ງ ຂ້ອຍລົມນະ. ອໍ ໂຕ. ເບິ່ງ ອັດຂໍ້ຄວາມສຽງເອົາເດີເນາະ ແຕ່ວ່າໄດ້ ເບິ່ງເດີ ເອົາຕົວໃດດີເນາະ ບາດນີ້ພີ່ນ້ອງເອີຍ. ອໍ ຄືເພິ່ນທາງອັນນີ້ເພິ່ນໄດ້ຕິດຕໍ່ມາຫາເຈົ້າກ່ອນເນາະ. ແມ່ນ ຕິດຕໍ່ມາຫາຂ້ອຍແລ້ວຂ້ອຍກໍລົມໄປລົມມາແລ້ວກໍ ມັນບໍ່ຄືເນາະ. ມັນບໍ່ຄືນ ເວົ້າກໍບໍ່ພື້ນວ່າຜູ້ເພິ່ນຊິຊ່ອຍ ບໍ່ແມ່ນວ່າເວົ້າດອກ. ມັນບໍ່ຍາກເນາະ. ແມ່ນ ຊື່ແລະນາມສະກຸນໄປແລ້ວກໍແມ່ນຈົບນະ. ເພິ່ນກໍບໍ່ໄດ້ຖາມຫຼາຍເນາະ. ເອົາຟັງສຽງໜ້ອຍໜຶ່ງເນາະ. ໜ້ອຍໜຶ່ງກໍໄດ້. ວ່າມັນຄົນດຽວກັນບໍ່ ເດີ ເບິ່ງເດີ. ມື້ນັ້ນຂ້ອຍຟັງຢູ່ໃນຊ່ອງບ່າວບຸນ ມີນຳກັນຢູ່. ຢ້ານວ່າເພິ່ນບໍ່ເຊື່ອ. ແຄ່ເນີ້ຍເຫລອ? ໄມ່ມີນາມສະກຸນ ໄມ່ມີ ອັນນີ້ເພິ່ນ ເພາະວ່າຢ່າງທີ່ເຮົາຮູ້ອະ ເຮົາເຄີຍສົ່ງເງິນໄປໃຫ້ທີ່ພະມ້າ ເຂົາມີແຄ່ຊື່ໜ້າ ຊື່ຫຼັງໄມ່ມີ ແຕ່ຄົນລາວເໝືອນກັນເຫລອ? ເຮົາງົງໆນະ ແຄ່ແບບວ່າ ເຮົາແຄ່ຢາກຈະຮູ້ວ່າ ທຳໄມຄຸນມີຊື່ ສົ່ງຊື່ ແຕ່ຂ້ອຍກຳລັງສົ່ງຢູ່ນີ້ນະ. ກຳລັງສົ່ງໃຫ້ ຍັງທັນໄດ້ຄົບ. ຄືວ່າ ໂອເຄຄັບ ຖ້າເກີດຄຸນໄມ່ເອີ່ຍ ເຮົາກໍໄມ່ມີຄວາມຮູ້ໃນທາງນີ້ໄງ ຄຸນເຂົ້າໃຈປະ? ເພາະວ່າທຸກສິ່ງທຸກຢ່າງ ເຖິງແມ້ແຕ່ຄຸນບອກວ່າມັນເປັນງານຂອງຄຸນ ກໍຄືວ່າຄຸນຕ້ອງໄດ້ເງິນມາຈາກໃນທີ່ໃດທີ່ໜຶ່ງ ຄຸນເຂົ້າໃຈໄໝ? ແຕ່ສຳລັບເຮົາອະ ເຮົາວາງແຜນວ່າຈະຊ່ວຍເຂົາທຸກເດືອນ ມັນກໍຕ້ອງເປັນເວລາທີ່ຄຸນຕ້ອງເດີນທາງຢູ່ເລື້ອຍ ເຂົ້າໃຈໄໝ? ແຕ່ຢ່າງທີ່ຄຸນບອກມາ ເຂົາເນີ້ຍຈະດູແລເງິນຈຳນວນສູງໄດ້ໄໝ? ແຕ່ຢ່າງທີ່ຄຸນບອກອະ ຄຸນບອກວ່າເຂົາຄົງຈະດູແລໄມ່ໄດ້ ເຮົາກໍຕ້ອງແບບວ່າແບ່ງເປັນ 2 ເດືອນ ຫຼື 1 ເດືອນ ອະໄລແບບເນີ້ຍ ຄຸນກໍຕ້ອງຄິດດູອະ ຄຸນກໍຕ້ອງໃຊ້ເວລາເດີນທາງ ຄຸນກໍຢາກ ເພາະວ່າເຮົາຈະຊ່ວຍເຂົາຈົນເຖິງປີໜ້າທີ່ເຮົາຈະໄປທີ່ປະເທດລາວ ເພື່ອຈະດູຊິວ່າການພັດທະນາຊີວິດຂອງເຂົາຈະຢູ່ໃນລະບົບໄຫນ ແລະ ພາຍໃນເວລານັ້ນທີ່ເຮົາຢູ່ທີ່ປະເທດລາວ ເຮົາກໍຄົງຈະເຂົ້າໃຈເລື່ອງການລາຄາປູກບ້ານ ອະໄລ ວິທີທຸກສິ່ງທຸກຢ່າງທີ່ເຮົາຍັງໄມ່ໄດ້ຂໍ້ມູນທີ່ແນ່ນອນ ເຂົ້າໃຈໄໝ? ໂອເຄ ທີ່ຕ້ອງສົ່ງ ເວົ້າແບບດຽວກັນກັບໃນທາງບ່າວບຸນເນາະ ອັນດຽວກັນພີ່ນ້ອງເອີຍ ທາງ ຫຼາຍ ແຕ່ວ່າອັນຂ້ອຍບໍ່ໄດ້ອອກມາເວົ້າ ຫຼືວ່າໃດໆທັງນັ້ນ ເພາະວ່າໜຶ່ງມາເປັນຫຍັງບ່າວຕຸນຈັ່ງບໍ່ເວົ້າ ບ່າວຕຸນຈະເປັນຄົນແນວນີ້ພີ່ນ້ອງເອີຍ ບ່າວຕຸນຈະຄຸຍສ່ວນໂຕກ່ອນ ແລະ ເພິ່ນ ຄຳວ່າເພິ່ນຖາມ ເພິ່ນຊິຖາມບໍ່ຫຼາຍ ຖ້າວ່າຈຸດປະສົງເພິ່ນຢາກຊ່ອຍອີ່ຫຼີເດ້ ແມ່ນ ເພາະວ່າຄຳວ່າເພິ່ນນັ້ນນະ ເພິ່ນຮູ້ຢູ່ແລ້ວວ່າ ເພິ່ນຕິດຕາມຄລິບເຮົານີ້ວ່າ ຕັ້ງແຕ່ຕົ້ນຈົນມາຮອດປັດຈຸບັນນີ້ວ່າມັນເປັນແບບໃດມາແບບໃດ ໜຶ່ງ ສອງ ສາມ ເນາະ ໃນການທີ່ເຮົາແບບເຂົ້າໄປຫານ້ອງເພິ່ນແຕ່ລະເທື່ອນັ້ນນະ ຈະພູດຄຸຍກັນ ຖ້າສົມມຸດວ່າເພິ່ນຢາກຊ່ອຍ ແລ້ວແຕ່ເພິ່ນ ແບບວ່າເຮົາ ທີ່ວ່າເພິ່ນວ່າຄ່າໃຊ້ຈ່າຍນັ້ນ ເຈົ້າພໍເຂົ້າໃຈບໍ່? ກໍຄື ບ່າວຕູນຈະອະທິບາຍໜ້ອຍໜຶ່ງ ແບບວ່າເພິ່ນຝາກເງິນມາແຫຼະ ຢາກໃຫ້ຂ້ອຍເອງນຳເງິນຈຳນວນນັ້ນນັ້ນ ສົມມຸດວ່າຝາກມາ 10,000 20,000 ກໍໄດ້ນະ ແບບວ່າໃຫ້ຂ້ອຍເອົາຂຶ້ນໃຫ້ນ້ອງເພິ່ນນີ້ເຕັມໆເລີຍໄດ້ບໍ່? ແລກໆເພິ່ນນັ້ນຢາກໃຫ້ແບບວ່າ ນ້ອງປັອບນະລົງມາຮັບດ້ວຍຕົວເອງ ຈັ່ງຊີ້ນະ. ຂ້ອຍກໍເລີຍວ່າ ຖ້າຢູ່ແຖວເຊໂປນນະມັນບໍ່ມີ ຂ້ອຍວ່າແນວນີ້. ຖ້າວ່າລົງມາເອົາຢູ່ເຊໂນນະໄດ້ ແລ້ວເພິ່ນເລີຍປ່ຽນວ່າ ໃຫ້ຂ້ອຍເອົານຳເງິນຈຳນວນນີ້ຂຶ້ນໃຫ້ນ້ອງເພິ່ນໄດ້ບໍ່? ແລະທີ່ເພິ່ນເວົ້າວ່າ ງົບມັນຫຼາຍ ໃຫ້ນ້ອງເພິ່ນບໍລິຫານ ຂ້ອຍກໍເລີຍບໍ່ຮັບປາກ. ສົມມຸດວ່າຝາກມາ 50,000 ຫຼືແສນ ສົມມຸດນະ ໃຫ້ນ້ອງເພິ່ນບໍລິຫານ ອັນນີ້ຂ້ອຍບໍ່ຈັກວ່ານ້ອງເພິ່ນຊິບໍລິຫານແນວໃດ ຂ້ອຍກໍໃຫ້ຄຳຕອບແນວນີ້ຫັ້ນນະ. ແລ້ວວັນນີ້ນະ ໂອ້ຍ ແລ້ວວັນນີ້ນະ ເນາະ ໃຫ້ຂ້ອຍເອີຍ ໃນການເສຍເວລາ ຂ້ອຍກໍເລີຍວ່າ ເອົາ ບໍ່ເປັນຫຍັງອ້າຍວ່າ ອັນນີ້ມັນຂຶ້ນຢູ່ກັບນ້ຳໃຈທາງອ້າຍວ່າ ຊິໃຫ້ຫຼືບໍ່ໃຫ້ກໍແລ້ວແຕ່ອ້າຍ ຂ້ອຍກໍວ່າຈັ່ງຊີ້ແຫຼະ. ແມ່ນ ແລ້ວກໍບໍ່ຍອມອີກເດ້ ກໍຫຼາຍ ແຕ່ສ່ຳນີ້ກໍພໍແລ້ວພີ່ນ້ອງເອີຍ. ຖ້າວ່າຂ້ອຍຢາກເວົ້ານັ້ນ ຂ້ອຍເວົ້າກ່ອນເວົ້າຄົນສາລະວັນອີກ ອັນນີ້ ອ້າຍອັນນີ້ນະ ຟັງເບິ່ງແລ້ວມັນບໍ່ຄືເດ້ ເລີຍຢາກ. ໂດຍ ໂດຍ ອັນນັ້ນ ຄັນຊິຍົກຕົວຢ່າງກໍແບບ ເວົ້າໄປເລື້ອຍໆເນາະ ແລ້ວກໍເວົ້າແບບວ່າ ມຸມມອງຢູ່ນະ ຂ້ອຍກໍເຄີຍຮຽນຢູ່ນະ ໂຕນີ້ນີ້ ຕອນຂ້ອຍບວດຢູ່ນະ ເພິ່ນຮ້ອງວ່າຄົນ ອີ່ຫຍັງກໍ ແພັກທິ ອີ່ຫຍັງກໍບໍ່ແມ່ນ ຄ້າຍໆແບບ ເວົ້າຫຼາຍນະ ຄັນຊິເວົ້າກັນເນາະ. ເວົ້າຫຼາຍ ເວົ້າໄປເລື້ອຍໆ ປະຕິບັດບໍ່ໄດ້ຫັ້ນນະ ປະມານນີ້ເນາະ. ຄຳເວົ້າຄຳວ່າ ປາດໂທ້ ກໍຟັງລຸງເຮີມຈົນຮ້າຍຂ້ອຍມື້ນະ. ລຸງເຮີມຈົນຮ້າຍກໍ ເອົ້າ ຂໍໂທດນະພີ່ນ້ອງ ມຶງຈະລົມຫາຕາຍຫຍັງ ຄືຫຼົນຕາຍແທ້ວ່າຊັ້ນ ກໍເພິ່ນຊິຊ່ອຍກໍຊ່ອຍແລ້ວວ່າຊັ້ນ. ໂອ້ຍ ລຸງເອີຍ ໃຈເຢັນວ່າ ອັນນີ້ເວົ້າໃນນາມຫັ້ນນະພີ່ນ້ອງເອີຍ ໝູ່ຄູ່ເນາະ. ແມ່ນ ມັນຫຼົນນີ້ແຫຼະ ຂ້ອຍກໍນັ່ງລົມຄຸຍກັບອ້າຍເພິ່ນນະ ຄືເຈົ້າເຫັນລະ ຍາວຢຽດຢູ່. ມັນກໍຄືຂ້ອຍກໍບໍ່ເຄີຍເຈີຫຼອກແບບຊີ້ກະ ສ່ວນຫຼາຍກໍມີແຕ່ທາງເພິ່ນຖາມມາວ່າເຄສນີ້ມີຄົນຊ່ອຍບໍ່ ງົບເທົ່ານັ້ນເທົ່ານີ້. ໂດຍ ທາງຜູ້ໃຫຍ່ທີ່ເພິ່ນຢາກຊ່ອຍດີຫຼໍ່ນະພີ່ນ້ອງ ຫຼັກໆເລີຍນີ້ເພິ່ນຊິຖາມວ່າ ບໍ່ຊຽງເຄສນ້ອງນີ້ ເຄສນີ້ຂາດເທົ່າໃດ ຂາດຫຍັງແດ່. ແມ່ນ ມີຄົນຊ່ອຍລະບໍ່? ແມ່ນ ແລ້ວເຮົາກໍຕອບໄປວ່າມີແລ້ວ ຫຼືວ່າຍັງບໍ່ມີ ປະມານ ດຽວແມ່ຊິຊ່ອຍເດີ ງົບໂຕນີ້ ດຽວຊິໂອນໃຫ້ເລີຍ ຫຼືວ່າອີກລໍມື້ສອງມື້ ແລ້ວກໍປະມານນັ້ນນະ ກໍໂອເຄເດ້. ແມ່ນ ກໍບໍ່ໄດ້ວ່າດຶງຫຍັງມາກມາຍເດ້ພີ່ນ້ອງ ແຕ່ວ່າຄົນທີ່ເພິ່ນຊິຊ່ອຍ ຂ້ອຍຫາກະພໍ້ນີ້ ຂ້ອຍຍັງເວົ້າຢູ່ ປາດໂທ້ ຖືວ່າລຸງເອີຍ ຈິງດີນະເນາະ ເຈົ້າຍັງໃຈເຢັນຢູ່ວ່າຊັ້ນ. ເອີຍ ແນວໃດຊັ້ນ ລຸງເອີຍ ວ່າໄອ້ນັ້ນລະວ່າ ແມ່ນ ເຮົາກະ ເຮົາປະຕິເສດບໍ່ໄດ້ພີ່ນ້ອງ ແຕ່ວ່າເຮົາກໍລົມໄປກ່ອນ ແຕ່ວ່າຖ້າວ່າມັນບໍ່ຄື ເຮົາກໍຈັ່ງຖອຍອອກມາ ເພາະວ່າເວລາເຮົານີ້ ມັນຈັກເຮັດຫຍັງເຮັດຢາເນາະ ແຕ່ລະມື້ນີ້ມັນ ເວົ້າຫັ້ນແຫຼະພີ່ນ້ອງເອີຍ ເຮົາຖ່າຍວຽກຖ່າຍງານເດ້. ແມ່ນ ເອົາເນາະ ດ້ານດຽວກັນ ນີ້ແຫຼະ ຫຼັງຈາກນັ້ນແລ້ວກະເພິ່ນຍົກເລີກປຶບ ແລ້ວກະພໍດີມີທາງບ່າວບຸນບ້ານປ່າ ມີງົບມາ ກໍຄືວ່າມີຢູ່ 10 ລ້ານກີບ ແລ້ວກໍທາງຕາມມາກໍທາງບ່າວຈັນ 5 ລ້ານກີບເນາະ. ແຕ່ວ່ານຳບໍ່ຊຽງນີ້ບໍ່ໄດ້ມີເລີຍພີ່ນ້ອງເນາະ ມີພີ່ນ້ອງ FC ເມ້ນມາໃນຊ່ອງເບົາດີ ວ່າບໍ່ຊຽງມີ 5 ລ້ານ ບໍ່ໄດ້ມີຈັກກີບໃດ ເຄສຂອງທາງນ້ອງປັອບນີ້ພີ່ນ້ອງ ມີແຕ່ວ່າບໍ່ຊຽງນີ້ຜັກດັນ ຊັບພອດ ຢາກໃຫ້ພີ່ໃຫ້ນ້ອງນັ້ນ ດຶງໃຫ້ທາງນ້ອງເພິ່ນໄດ້ຮັບໂອກາດເນາະ ແຕ່ວ່າງົບນີ້ບໍ່ໄດ້ມີໃນຕອນນີ້ເນາະ ແຕ່ວ່າຄືມີກໍບໍ່ຊຽງຊິແຈ້ງໃນຄລິບນີ້ເລີຍພີ່ນ້ອງ ແຕ່ວ່າບໍ່ໄດ້ມີເນາະ ມີແຕ່ນຳບ່າວບຸນບ້ານປ່າ ນຳບ່າວຈັນ ແລ້ວກໍລ່າສຸດນີ້ນຳເບົາດີນຳ ເນາະ ແລ້ວກະນຳບ່າວບຸນສາລະວັນບໍ່ພີ່ນ້ອງ. ໂອ້ ຫຼາຍທາງຢູ່ເດ້. ຫັ້ນແຫຼະ ຫຼາຍທາງ. ຕອນນີ້ກໍຖືວ່າເລື່ອງ ຫຼັງຈາກທີ່ທາງອັນຜູ້ໃຫຍ່ທາງອັນອ້າຍເພິ່ນຜູ້ນີ້ຍົກເລີກທີ່ວ່າບໍ່ໄດ້ຊ່ອຍ. ແມ່ນ ກໍບຶ້ມມາເລີຍບັດນີ້ ເພາະວ່າເອົາງ່າຍໆຊະ ຄືຄົນໃດຄົນໜຶ່ງມາປິດຊ່ອງທາງໄວ້ ໂອກາດທາງນ້ອງເພິ່ນຊິໄດ້ຮັບຂ່າວດີ ຫຼືວ່າຮັບໂອກາດດີໆຈາກທາງຜູ້ໃຫຍ່ນີ້ ກໍມີຫຼາຍທ່ານທີ່ເພິ່ນຢາກຊ່ອຍ ແຕ່ວ່າເພິ່ນກໍລໍວ່າຊິຊື້ໃຫ້ແທ້ບໍ່ຫັ້ນນະ. ລໍຄຳຕອບ. ລໍຄຳຕອບ ພໍໄດ້ຄຳຕອບຫຼຸດປຶກນີ້ກະຫັ້ນແຫຼະພີ່ນ້ອງເອີຍເນາະ. ໂດຍ. ວ່າທາງຜູ້ໃຫຍ່ເຂົາ ເພິ່ນກໍລໍຢາກຊ່ອຍຢູ່. ຫັ້ນແຫຼະ ກະດີແລ້ວ ບັດນີ້ທາງນ້ອງປັອບກະ ຖືວ່າທີ່ດິນນີ້ກະໂອເຄແລ້ວ ບັດນີ້ພີ່ນ້ອງ ມີແຕ່ວ່າເບິ່ງລໍວັນເວລານັດໝາຍ ແລະ ຊື້ທີ່ດິນໃຫ້ນ້ອງເພິ່ນບັດນີ້ເນາະ. ເຮົາກະຕິດຕາມເບິ່ງນຳກັນອີກ. ແຕ່ວ່າດິນຢູ່ໃນເຮືອນນະເນາະ ໝ່ອງເຮືອນນ້ອງເພິ່ນ. ເອົາໝ່ອງເຮືອນຫັ້ນແຫຼະດີສຸດລະ ເພາະວ່າມັນໝ່ອງກາງໝູ່ບ້ານເດ້ ມັນກະ ຖ້າວ່າຢູ່ໂຊກດີຄືອີກມຸມໂຕໜຶ່ງຫັ້ນນັ້ນ ມັນກະໄກ ແຕ່ວ່າມັນກະມີຫຼາຍຄວາມຄິດທີ່ເຮົາອັນນີ້ໄດ໋ປະທານ ເພາະວ່າຄືມື້ກ່ອນໜ້ານີ້ ກະຫຼາຍວັນກ່ອນນີ້ ທາງນ້ອງປັອບນີ້ພາຂ້ອຍໄປເບິ່ງທີ່ດິນຕົວເທິງຫັ້ນ ແລະມີທາງ FC ເພິ່ນແຊັດມາຖາມ ເພິ່ນກໍວ່າຂ້ອຍຊິຊື້ໃຫ້ທາງນ້ອງປັອບຢູ່ຫັ້ນ ຂ້ອຍເລີຍວ່າບໍ່ແມ່ນ ງົບຍັງບໍ່ໄດ້ມີຈັກກີບເລີຍ. ເພິ່ນເລີຍວ່າສົງສານແມ່ຕູ້ ແບບແມ່ຕູ້. ແມ່ນ ສົງສານແມ່ຕູ້ ເພາະວ່າໃຫ້ຄວາມຫວັງຫັ້ນນະ ໃຫ້ຄວາມຫວັງແມ່ຕູ້ວ່າຊິຊື້ທີ່ດິນແລ້ວ ແຕ່ເປັນຫຍັງຄືຊິວ່າຂຶ້ນໄປຊື້ອີກເຈົ້າໜຶ່ງ ເພາະວ່າເຈົ້າໜຶ່ງເທິງນະເປັນຂອງທາງພໍ່ເພິ່ນອີກ ລປພ ລາວເຮັດງານຢູ່ຊາຍແດນພຸ້ນວ່າຊັ້ນ ແຕ່ວ່າຍັງຕິດຕໍ່ບໍ່ໄດ້ນະພີ່ນ້ອງ. ແຕ່ວ່າບໍ່ຊຽງບໍ່ໄດ້ແມ່ນວ່າຊື້ນະ ແຄ່ວ່າພາພີ່ພານ້ອງໄປເບິ່ງຫຼາຍມຸມຫຼາຍແຈ ຫຼາຍໝ່ອງຫຼາຍບ່ອນ ຖ້າມີງົບແລ້ວກໍແລ້ວແຕ່ທາງເພິ່ນຊິຊື້ໃຫ້ ປະມານນັ້ນ. ເບິ່ງໄດ້ຫຼາຍທາງໄວ້. ແມ່ນ ແຕ່ອັນ FC ເພິ່ນແຊັດມາຖາມ ເພິ່ນວ່າບໍ່ຊຽງຊິພາໄປຊື້ຢູ່ຫັ້ນ ເພິ່ນກໍເລີຍວ່າຢ້ານສົງສານແມ່ຕູ້ນະ ທາງເຈົ້າຂອງທີ່ດິນ. ຢ້ານເສຍໃຈ. ຢ້ານແມ່ຕູ້ເສຍໃຈ ເພາະວ່າແມ່ຕູ້ລາວກໍເປັນຄົນໃຈດີ ຖືວ່າເປັນຄົນເອື້ອແຜ່ ແບບວ່າຄືຮູ້ກັນແຫຼະ ແຕ່ລະຄອບຄົວຍົກຍ້າຍມາຢູ່ຫັ້ນເກືອບ 10 ປາຍຄອບຄົວ ຢູ່ອາໄສນຳລາວແມ່ນເບິດ. ແມ່ນເບິດເລີຍ. ແມ່ນເບິດເລີຍ 10 20 ກວ່າປີຢູ່ຫັ້ນ ທີ່ດິນທີ່ທາງຢູ່ນຳລາວເບິດ. ແລ້ວກະເລີຍແຈ້ງບອກໄປແລ້ວພີ່ນ້ອງເອີຍ ແຄ່ພາໄປເບິ່ງຊື່ໆ ບໍ່ໄດ້ຊື້ເນາະ. ທາງ FC ເພິ່ນທີ່ຕິດຕາມ ເພິ່ນຢ້ານຫັ້ນນະ ຄືສົງສານແມ່ຕູ້ ວ່າຢ້ານແມ່ຕູ້ ນ້ອຍໃຈເນາະ. ນ້ອຍໃຈ ນ້ອຍຈິດນ້ອຍໃຈ ເພາະວ່າລາວກໍເປັນຄົນດີຢູ່ແລ້ວນະ ກະຊິໄດ້ເບິ່ງ ກະຊິຊື້ຢູ່ຫັ້ນແຫຼະພີ່ນ້ອງເອີຍ. ບາດນີ້ກະຊິຊື້ໝ່ອງເຮືອນນ້ອງເພິ່ນຢູ່ຫັ້ນແຫຼະ ເພາະວ່າຢູ່ຫັ້ນກະງາມ. ຄັກຢູ່. ປັບປຸງແຕ່ງເອົາຈັກເລັກຈັກນ້ອຍເນາະ. ແມ່ນໆ ເຫັນດີນຳຢູ່. ຄັກຢູ່ ມັນຢູ່ກາງໝູ່ບ້ານ ແລ້ວກະຕິດໝ່ອງສາຍຟືນສາຍໄຟ ຖ້າມີຟືນມີໄຟເຂົ້າມັນກະງ່າຍຢູ່. ໂດຍ. ເວົ້າເລື່ອງການປຸກສ້າງອະນາຄົດຫຍັງກະຈັ່ງວ່າກັນໃໝ່ອັນນັ້ນເນາະ ເອົາອັນນີ້ກ່ອນ. ເອົາປັດຈຸບັນນີ້ກ່ອນ. ປັດຈຸບັນນີ້ແຫຼະ ໃຫ້ໝ່ອງທີ່ມັນ ດີກວ່າເກົ່າວ່າຊັ້ນຊະ. ມັນກະຖ້າວ່າເປັນດິນຂອງເຮົາເອງ ແລ້ວກະມັນເປັນຊື່ຂອງເຮົາເອງ ແລ້ວກະມັນກະສະບາຍ. ແມ່ນ ໜຶ່ງມາແລ້ວ ເວລາສົມມຸດວ່າເນາະ ມື້ໜ້າຫ້າຫົກໄປເນາະ ບາງເທື່ອນ້ອງເພິ່ນມີເງິນມີຄຳ ເພິ່ນຢາກເຈາະນ້ຳບາດານເປັນຂອງສ່ວນໂຕຫັ້ນນະ. ແມ່ນ ນ້ຳເຂດນັ້ນກໍເຈາະໄດ້ຢູ່. ມັນກະສະດວກສະບາຍ ໃນການທີ່ໃຊ້ນ້ຳໃຊ້ຫຍັງ ມັນເຈາະແລ້ວມັນກໍບໍ່ຕ້ອງຄິດຢ້ານຫັ້ນນະ. ແມ່ນ. ນ້ຳໃນກໍໄດ້ເຈາະໃສ່ດິນເຮົາໂລດ ມັນສະດວກສະບາຍງ່າຍຂຶ້ນນະ. ຄັກຢູ່. ເພາະວ່າເປັນດິນເຈົ້າຂອງແລ້ວກໍໂອເຄລະ ດີໃຈນຳນ້ອງເພິ່ນຫຼາຍໆ. ໂອ້ຍ ຢູ່ຫັ້ນກໍຄັນວ່າເຮົາຮື້ເອົາແລ້ວກໍ ມັນກໍຄັກເດ້ປະທານຢູ່ຫັ້ນ. ໂດຍ. ງາມຢູ່ ວ່າເພິ່ນເປີດໃຫ້. ໂອ້ ເນາະ ເນາະ ແລ້ວໄປເບິ່ງເວລາແລ້ວ ຄືວ່າໂອເຄແລ້ວເດ້ຊະເນາະ. ມາພາຄວນແລ້ວເວີຍ. ໂດຍ ເພາະວ່າອັນເຈົ້າກໍຊິເຂົ້າເມືອບ້ານບໍ່ບັດນີ້ນະ? ລຸຍວຽກຕໍ່ອີກໄດ໋ບໍ່ຊຽງເອີຍ. ໂຕເນາະ. ອົດເອົາມື້ນີ້ວ່າ ເພາະວ່າເພິ່ນ ລົງໄຮ່ນາຕະກ້າ. ແມ່ນ ມາລົງມືຢອດເຂົ້າມື້ນີ້ແຫຼະ ທີແລກວ່າຊິມາມື້ວານນີ້ ບັດສະມາຊິກເພິ່ນບໍ່ພ້ອມ. ໂດຍ. ກໍເລີຍນັດເປັນມື້ນີ້ ມື້ນີ້ນະໄດ້ເຮັດລະ ມື້ເຊົ້ານີ້ໄຖຄາດມາຫຍັງ ແລ້ວກໍຕຽມພ້ອມແລ້ວ. ຂ້ອຍກໍຊິໄປປັ່ນຄັນນາ ໂພດໂພຄັນນາກໍໄດ້ວ່າ ລົງຮອດລົດໄຖ. ໂອ້ ໄວແລ້ວເນາະ. ຢູ່ພີ່ນ້ອງ ໂອ້ ເຈັບປະກະໂຕນີ້ນະ. ມີແຕ່ວ່າຊິເມືອເຂົ້າວຽກຕໍ່. ໂດຍ ວ່າລະ ຟັງເບິ່ງມື້ອື່ນແລ້ວຈັ່ງວ່າກັນ. ຫັ້ນນະ. ເອົາຊະເນາະ ຫັ້ນແຫຼະ ຂ້ອຍກໍຊິເຂົ້າບ້ານພຸ້ນແຫຼະ ເມືອຕໍ່ກອກກັນທໍ່ກອກແຕກອັນນັ້ນກະ. ໂດຍ. ເມືອຄືກັນ ເຮືອນຊານ ເບິ່ງຊິໄດ້ຕັດຫຍ້າຢູ່ໃນເຮືອນນັ້ນກະ ບາງເທື່ອກະ ສຳ ຄວາມສະອາດ. ເພາະວ່າຫຍ້າກໍຮົກແຫຼະ. ຊື້ງົວນະມາລ້ຽງ. ມັນບໍ່ມີຄົນດູແລນີ້ແຫຼະ. ເອົາງົວແມ່ໜຶ່ງນະມາຜູກໄວ້. ໄດ້ນີ້ກໍດຶງໜ້າດຶງຫຼັງຢູ່ພີ່ນ້ອງເອີຍ. ມັນຍາກເດ້ວ່າຊຽງ. ສຳລັບເຮົານີ້ທຳມະດາຢູ່ ແຕ່ວ່າທາງຜູ້ຍິງຫັ້ນແຫຼະ ເພາະວ່າເຮົາເປັນຄົນໄປໄກແຫຼະ ບັດນີ້ຄືສົງສານລູກເມຍຫັ້ນແຫຼະພີ່ນ້ອງ. ຄືຕອນນີ້ນັ້ນ ອັນໃດທີ່ເຮົາອັນນັ້ນກໍເອົາໄວ້ກ່ອນນະ ເພາະວ່າຄືຢາກເອົາລູກກ່ອນ ໃຫ້ເຂົ້າໂຮງຮ່ຳໂຮງຮຽນກ່ອນຕອນນີ້ນະ. ດຶງໃຫ້ເຂົາເຈົ້າເພິ່ນກ່ອນ ອ່ານອອກຂຽນໄດ້ກໍຍັງໄຄຫັ້ນນະ. ແມ່ນ. ວ່າທາງອັນນີ້ກໍຍັງຄ່ອຍວ່າກັນ ມັນພາລະມັນຫຼາຍແຫຼະ ມັນຊິຍາກ ດຶງໜ້າດຶງຫຼັງ ເອົາໄປເອົາມາໂດຍຊິໄຫ້ຊື່ໆເດ້. ໂອ້ຍ ຂ້ອຍຍັງເວົ້າຢູ່ ບໍ່ມີໃຜໄດ້ຢູ່ ມັນເມື່ອຍເດ້ ຄືເຫັນນະ ເມຍຕາມລຸງເພິ່ນລົງແຫຼະ. ນັ້ນແຫຼະ ຍັງວ່າ ຂ້ອຍຊິວ່າ ອັນນັ້ນກໍໜ້ອຍຄົນ ແຕ່ວ່າເຮົາດຶງກັນ ດຶງກັນໄປດຶງກັນມານີ້ມັນກໍໂອເຄ ແຕ່ວ່າໜ້ອຍຄົນ ຖ້າວ່າປະຖິ້ມກັນບັດຍ່າງໄປກັນໃຫຍ່ໄດ໋ພີ່ນ້ອງເອີຍ. ໂອ້ຍ ໜັກເລີຍເດ້ຕອນນີ້. ໂຕນີ້ນີ້ ໂອ້ ຍອມເລີຍໂຕນີ້ ເພາະສະນັ້ນໜ້ອຍຄົນ ແຕ່ວ່າເຮົາຈັບມືກັນຈັ່ງໃດກໍສຳເລັດເນາະ. ແມ່ນ ຈັບມືກັນສູ້ວ່າຊັ້ນຊະ. ໂດຍ ເນາະ ວັນເວລານີ້ກໍ 9 ໂມງປາຍແລ້ວ ຊິໄດ້ລ່ຳລາກັນເດີບັດນີ້ພີ່ນ້ອງເນາະ. ດຽວຈັ່ງໃດກໍມື້ອື່ນເນາະ ຝາກພີ່ຝາກນ້ອງຕິດຕາມເບິ່ງນຳກັນ ແຕ່ວ່າຊ່ວງແລງໆ ບໍ່ຊຽງກໍຊິມານັດຖ້າຢູ່ນີ້ແຫຼະ ທາງນ້ອງເຜິ້ງມາວ່າຊິພັກໂຮງແຮມຢູ່ໝ່ອງໃດ ບາງເທື່ອຊິໄດ້ຫາໂຮງແຮມລໍຖ້າກ່ອນພີ່ນ້ອງເນາະ ທາງນ້ອງເຜິ້ງນະພີ່ນ້ອງ. ໄປເນາະ ມື້ອື່ນຈັ່ງໃດຖ້າໄປກໍແມ່ນກໍຕິດຕາມເບິ່ງນຳກັນອີກເນາະ. ເນາະ ຟັງເບິ່ງຂ້ອຍກໍໄດ້. ໂດຍ ເດີ ຖ້າວ່າແລ້ວວຽກແລ້ວງານ ອັນນັ້ນກໍຂ້າມໄປຫຼິ້ນນຳກັນເນາະ. ໂດຍ ຈັ່ງວ່າກັນ ໄປຫຼິ້ນນຳກັນຫຼາຍຄົນຈັ່ງມ່ວນພີ່ນ້ອງເອີຍ ໂອ້ ເນາະ. ເອົາແຫຼະພີ່ນ້ອງເນາະ ເອົາ ຂອບມຸກຂອບໃຈຫຼາຍໆເດີພີ່ນ້ອງເດີເນາະ ລ່ຳໆລວຍໆ ສຸຂະພາບພະລາໄມ ໂລກໄພໄຂ້ເຈັບບໍ່ໃຫ້ມາບຽດມາທັດເດີພີ່ນ້ອງເດີເນາະ. ລາພີ່ລານ້ອງໄປກ່ອນເນາະ ບາຍບາຍພີ່ນ້ອງເອີຍເນາະ. ສະບາຍດີເດີພີ່ນ້ອງ ສະບາຍດີ ເນາະ ແຍກຍ້າຍອັນເຮັດງານກ່ອນເນາະ. ເອົາ ອັນນີ້.